नमस्कार। जदि आपण बाणी स्टोरी चैनल टी को सब्सक्राइब करि नाहंती ताहले तुरंत सब्सक्राइब करंतु। कानरे इयरफोन देकी आज ये सत घटनाटी को आपण सुनंतु। मु रवीना साबी रमी समस्ते बाहरिलु मोर बर्थडे सेलिब्रेट करबा पई। मु गोटे सरप्राइज पार्टी प्लान करिथिली। समस्ते भारी मजा पार्टी मूड रे थिलु। हाईवे उपरे गाड़ी छुटिबा आरंभ है। राति 12टार ठीक आरंभ कलु। खाइबा पीबा सब जिनसर सरंजाम मु मो गाड़ी भितर करि नेथिली। समस्ते खाली मते बारंबार एक्साइटेड हे कि पचारु थांती कौन सरप्राइज प्लान कर छुम टिके शेयर कर। मु किछि कहु न थाए हसु थाए अरे एंजॉय कर गोटे परे गोटे सरप्राइज मु तम मानक उपरे थ्रो करी चलीबी। सेइटा सिना मजा। आगुरु जदि सब किछि कहिदेबी ताहाले कोन मजा। यही भली किसी समय बीतला। किसी समय पर गोटे कच्चा रोड हाईवे को लगिकी थिला। सेई पटे टर्न कली। से माने आहुरी खुशी हो गले। अंधारुआ रास्ता, पवन ठंडा ठंडा सुलसुलु बहुଥାଏ। आउ जोसना आलुओ चारिआडे बिछुरी पड़ुଥାଏ। हल्का हल्का ब्राइटनेस। समस्ते एते खुशी, हस खुशी, गीत मजा चलुଥାଏ। एंजॉय मूड रे आमे समस्ते माड़ी चलुथाउ। किछि समय गला परे हठात मते रवीना पचाला अरे आउ केते समय बाबा एबे तो कह कोठी आमे जाउछु कौन किछिटा शेयर कर केते आम मानकु सरप्राइज रे रखिबु। मु कहली आउ टिके समय रही जाऊ सस्पेंस किछिटा खोलिबी। बस गोटे छोट झील पाखे मु गाड़ीटा को लगे कि कहली एबे समस्ते ओल्ही जाओ एइटा होची मोर पार्टीर फर्स्ट स्टेप। समस्ते पचारे कौन आह कि सुंदर हेची जगाटा। पानी बही चलची, जोचना आलुओ, सुंदर पवन। सेठी गोटे मु बैटरीर लाइट ऑन करिकी लगेदेली। मु कहली एइठी गोटे टेंट हाउस आमे लगेइबा। आज सारा राति एइठी नाच गीत बर्थडे पार्टी प्लान करिछि जहाँ समस्ते केक कटिंग खाइबा पीबा मजा करिबा। समस्ते खुशी रे पूरा डेई पड़िले। समस्ते कहते वाओ एटा कौन ये जगह तू केमती सिलेक्ट कलु। मुगले अरे किछि नाई रे पापा मो पापा थिले एक्चुअली प्रॉपर्टी डीलर। मुगली पापा गोटे प्रॉपर्टी डील करिसंती एइटा पापा किनिछंती। मु जानिनी एतेटा विशेष एइथिरे पापा कौन करिवे किंतु एइठी तांकर किछि प्रोजेक्ट नुआ आरंभ होबार अछि। सेइथि पई मु परमिशन नै के आछि कि आज आमे समस्ते एइठी एन्जॉय करिकि पापा को कहिबु ई जगहटा केते दूर भलो। पापा भी राजी हेकि कहिसंती जाओ। सांग माने समस्ते कहले ये हुई ना बात। पापा हो तो ऐसे गीत लगे देले। टेंट बांधिबा आरंभ हो गला। समस्ते गोटे बड़ गछ तले सतरंजी लगेबा आरंभ कले। किंतु मो आखिटा हठात पड़िला गोटे अद्भुत गछ मूले। गछर अधा सुखिला आउ ऊपर अंशटा सुंदर गछ सागुआ सागुआ रंगर पत्र विराट बड़ झांकुलिया। सांग मानकु डाकिकी कहली अरे देख देख सियाड़े गछ तले तमे माने टेंट बांधनी इयाड़ को अनाओ ए गछटा समथिंग डिफरेंट। तल आड़ू सुखी जाइछि ऊपर आड़ू झंकालिया। एइठी बसिबा समथिंग न्यू एक्सपीरियंस। सांग माने भी कहले हाँ रे सत तो सत कहूचु एकदम डिफरेंट लगुची लेट्स एइठी बस। सबू सरंजाम गुड़ाक ओल्हेकि आमे पार्टीर अरेंजमेंट आरंभ करथिलु। गीत बाजु थाए एंजॉय मूड आरंभ हो गला। आमे समस्ते धीरे धीरे नाच गीत आउ एथिरे आमे माती गलु। हठात रवीना कहला ए वेट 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 मते किए धक्का मारलो। किए धक्का मारिबु केही तो धक्का मारिनु। अरे कौन एबेठु ही एते बाया हेलुणी आगकू तो पुणी केते बड़ पार्टी अछि रह म। किछि समय पुणी बीतिला। तापरे साबी कहला मोर चुटीटा कहीं टाणुछु म बारंबार। इरिटेट हो गला। समस्ते एमिति किछि ना किछि अनुभव करबा आरंभ कले। केतेबेले रवीना कहला केतेबेले मु फील कली केतेबेले रावी फील कला। एई भलिया किछि ना किछि हला परे आमे टिके सीरियस हेलु। आमे भाबिलु निश्चय किछि गुटे होउची। काहेकि समस्ते डिफरेंट डिफरेंट फील करिकि जणे अन्य जनकु दोष देकी रागी जाउछंती। पार्टी चालू थाए समस्ते आमे एंजॉय करूथाउ गीतरे माती जाइथाउ। हठात मो सांगर गाल उपरे कौन गोटे उदा उदा पड़िला। सी हाथटा पोछिदेला परे देखुची किछि लाल लाल रंग। मते डाकिकी कहला देख तो मते ठीक से देखा जाउनी एमिति लाल लाल कौन गोटे पड़िला। मु पाखकु जाई भल से देखिली जेतेबेले तो देखुची ब्लड। ऊपर को अनेकी देखुची जेमती किछि झरुची किंतु कोउठ झरुची किछि जणा पडुनी। ब्लड झरुची। आमे समस्ते से टिके डरीगलु।
ଶୂନରୁ କ'ଣ ବ୍ଲଡ଼ ଟପକିଲା, ଏଇଟା କେମିତି? ସେଠୁ ଜଣେ କହିଲେ, ଚାଲ ଏଇଠୁ ଘୁଞ୍ଚେଇକି ଅନ୍ୟ କୌଣସି ଜାଗାରେ ଆମର ଟେଣ୍ଟଟାକୁ ସିଫ୍ଟ କରିନେଉ। ମୁଁ କହିଲି, ନା ନା, ଆମର କିଛି ଭୁଲ ଧାରଣା, କିଛି ଗୋଟେ ପଡ଼ିଥିବ, ଏତେ ବି କିଛି ସିରିୟସ୍ ହେବାର ନାହିଁ। ସେ ସମୟରେ ସାବି କହିଲା, ମୁଁ ଗୋଟେ ସିଗାରେଟ୍ ଟାଣିବି କହିକି ଲାଇଟରଟା ପକେଟରୁ କାଢ଼ିଲା ବେଳକୁ ଅଟୋମେଟିକ୍ ତା ପକେଟରୁ ଧୂଆଁ ବାହାରିବା ଆରମ୍ଭ ହେଲା। ଆମେ ସମସ୍ତେ ପୁରା ଆଚମ୍ବିତ ହେଇ ତା ଆଡ଼କୁ ଅନେଇଲା ବେଳକୁ ତାର ସର୍ଟ ପକେଟରେ ନିଆଁ ଜଳିବା ଆରମ୍ଭ ହେଲା। ଏଇଟା କେମିତି ସମ୍ଭବ ହେଇପାରେ ମ? ନିଆଁ, ଧୂଆଁ, ଯେ ଯାଏ ଆମେ ଲାଇଟରକୁ ମାରିନଥାଉ କେବେ ତ ନିଆଁ ଏମିତି ଜଳେନି। ଆମେ ସମସ୍ତେ ଆଶ୍ଚର୍ଯ୍ୟ ହେଇକି ଆମେ ଡରିଗଲୁ। ଆଉ ସାଙ୍ଗେ ସାଙ୍ଗେ ଆମେ ଆମର ପ୍ଲାନ୍କୁ ଚେଞ୍ଜ କରିକି କହିଲୁ, ଏଇ ଚାଲ ଆମେ ଫଟାଫଟ ନା ପ୍ୟାକଅପ୍ କରୁ, ଆଉ ଆମେ ଆମର ଘର ଆଡ଼କୁ ଆମେ ବାହାରି ପଡ଼ୁ, ଆଉ ଏଇଠି ବସିବା ଦରକାର ନାହିଁ। ଆମେ ସମସ୍ତେ ଟିକେ ଡରିଗଲୁ। ମୁଁ ପୁଣି ସମସ୍ତଙ୍କୁ ଅଟକେଇଲି, ଆରେ ଏମିତି ବେଳେବେଳେ କିଛି ଫ୍ରିକ୍ସନ୍ରେ ହେଇଯାଇଥିବ ୟାର, କ'ଣ ତୁମମାନେ ଛୋଟ ପିଲାଙ୍କ ଭଳିଆ ଏତେ ଡରୁଛ? ଆରେ ୱେଟ୍, କେକ୍ଟା କାଟି ନେଉ, ଯଦି ତୁମେମାନେ କହୁଛ ତ ଏ ଜାଗା ଛାଡ଼ିକି ପଳେଇ ହିଁ ଯିବା। ଆରେ ଲେଟ୍ସ କଟ୍ ଦ କେକ୍। ମୋତେ ଟିକେ ଟିକେ ନିଶା ହେଇଯାଇଥିଲା। ସମସ୍ତେ ମୋ କଥାକୁ ଆଉ ଆଡ଼େଇ ପାରିଲେନି। ପୁଣି ସମସ୍ତେ ଆମେ କେକ୍ କାଟିବା ପାଇଁ ଗଲୁ। କେକ୍ରେ କ୍ୟାଣ୍ଡେଲ୍ ଜାଳିକି ଜଷ୍ଟ ହାତରେ ଛୁରୀଟା ନେଇଛି ଆଜ୍ଞା, ଜଷ୍ଟ ଛୁରୀଟା ଉଠେଇଛି। ମୁଁ କେକ୍ଟାକ ଉପରେ ଯେମିତି ଛୁରୀଟାକୁ ଦାବିଛି କଟ୍ କରିବା ପାଇଁ, ଏମିତି ପିଚକାରୀରେ ରକ୍ତ ବାହାରିଲା, ସତେକି ମୁଁ କାହା ପେଟରେ ଛୁରୀ ମାରି ଦେଇଛି ଆଉ ପେଟ ଫାଟିକି ସବୁ ରକ୍ତ ଯାକ ବାହାରି ପଡ଼ିଛି ପିଚକାରୀ ମାରିକି। ଆମେ ଯେ ଯୁଆଡ଼େ ଥିଲୁ ଜିନିଷପତ୍ର ସେମିତି ହିଁ ଛାଡ଼ିକି ଆମେ କାର୍ ଭିତରେ ଲୋଡ୍ ହେଇକି ଆମେ ଷ୍ଟାର୍ଟ କରିଦେଲୁ। ପଛରେ ବସିଥାନ୍ତି ରବିନା, ସାବି, ମୁଁ ଆଉ ରମି ଆଗରେ ବସିଥାଉ। 100 ସ୍ପିଡ଼ରେ ଆମେ ଗାଡ଼ିକୁ ଖାଲି ଦୌଡ଼ଉଥାଉ। ଗାଡ଼ି ଦୌଡ଼ୁଥାଏ, ସମସ୍ତେ ଆମେ ଟେନସନ୍ରେ ଥାଉ। ଏମିତି କ'ଣ ଦୁର୍ଘଟଣା ଗୁଡ଼ାକ ଘଟିଲା, ଆମେ ତ କେବେ ବିଶ୍ୱାସ ବି କରୁନୁ ଏମିତି ବି କିଛି ହେଇପାରେ। ଏଇସବୁ କ'ଣ ଆମେ ଦେଖିଲୁ? ଆମେ ବାସ୍ ନିଜ ଭିତରେ ହିଁ କଥାବାର୍ତ୍ତା ହେଉଥାଉ। ହଠାତ୍ ପଛପଟୁ ଆମକୁ ରବିନାର ଡାକିବାର ଆୱାଜ ଶୁଭିଲା, ଏଇ ମୋତେ କେଉଁଠି ଛାଡ଼ିକି ପଳେଇଲ? ତୁମେମାନେ ଶୀଘ୍ର ଆସ, ମୁଁ ଏଇଠି ଫସିଯାଇଛି, ମୋତେ ବଞ୍ଚାଅ ୟାର। ଆମେ ଭାବିଲୁ, ଆରେ ସେ ତ ଆମରି ସାଙ୍ଗରେ ଥିଲା। ସାବି କହୁଛି, ମୋ ପାଖରେ ହିଁ ତ ବସିଥିଲା, ଅଚାନକ କେଉଁଠି ଗାୟବ ହେଇଗଲା, ଏଇଟା କେମିତି ହେଇପାରେ? ସେ କହିଲା, ଏଇଟା କିଛି ଗୋଟେ ଜାଦୁଇ ଘଟଣା, ଆମେ ଆଉ ଏଇଠି ଅଟକିବା କଥା ନାହିଁ, ଆମ ସାଙ୍ଗରେ କିଛି ଗୋଟେ ହେଉଛି ଚମତ୍କାରୀ, ଲେଟ୍ସ ଗୋ, ତମେ ଆଉ ପଛକୁ ଗାଡ଼ିକୁ ମୋଡ଼ନା। ମୁଁ କହିଲି, ଆରେ ତମେ କେଉଁ ଭଳି ସାଙ୍ଗଟା ବିପଦରେ ପଡ଼ିକି ଆମମାନଙ୍କୁ ସାହାଯ୍ୟ ମାଗୁଛି, ଆଉ ଆମେ ବେଇମାନ ଭଳିଆ ତାକୁ ଛାଡ଼ି ଦେଇକି ଏଇ ଜଙ୍ଗଲରୁ ବାହାରିଯିବା? ଇଟ୍ସ ଜଷ୍ଟ ନଟ୍ ପସିବଲ୍ ଫର୍ ମି। ମୁଁ ଗାଡ଼ିକି ବୁଲେଇ ଦେଲି, ସିଧା ୟୁ ଟର୍ନ ମାରି ସିଧା ଆମର ସ୍ପଟ୍କୁ ମୁଁ ପହଞ୍ଚିଲି ଯାଇକି। ଆମକୁ ସତକୁ ସତ ରବିନାର ଆୱାଜ ଶୁଭୁଛି, ହେଲ୍ପ, ବଞ୍ଚାଅ ପ୍ଲିଜ୍। ଆମେ ସମସ୍ତେ ଗାଡ଼ିରୁ ଓହ୍ଲେଇ ପଡ଼ିଲୁ। ସିଧା ଆମେ ଦୌଡ଼ିବା ଆରମ୍ଭ କଲୁ ଯେଉଁଠି ଆମେ ସମସ୍ତେ ବସିଥିଲୁ। ଆମେ ସେ ଗଛ ଆଡ଼କୁ ଅନେଇଲା ବେଳେ ଦେଖୁଛୁ ରବିନାର ଗୋଡ଼ଟାକୁ ଓଲଟା ବାନ୍ଧିକି ଲଟକେଇ ଦେଇଛି, ଛଟପଟ ହେଉଛି। ଆଉ ଯେମିତି ଆମେ ତା ପାଖକୁ ମାଡ଼ିକି ଗଲୁ, ତାକୁ ଯେମିତି ସଡନ୍ କି ଉପରକୁ ଟାଣିନି ଛଟକି ତଳକୁ ପକେଇଦେଲା। ଆଉ ସେ ଚିତ୍ପାତ ହେଇକି ତଳେ ପଡ଼ି ସବୁଆଡ଼େ ଖାଲି ରକ୍ତ ଖେଳିଗଲା। ରବିନାର ସେଇଠି ଡେଥ୍। ଇତିମଧ୍ୟରେ ଆମେ ପାଲଟିକି ସମସ୍ତେ ଯେତିକି ସ୍ପିଡ଼ରେ ଆସିଥିଲୁ ଠିକ୍ ସେତିକି ସ୍ପିଡ଼ରେ ଆମେ ଗାଡ଼ି ଭିତରେ ପଶିକି ଗାଡ଼ି ଷ୍ଟାର୍ଟ କରିକି ଆମେ ପୁଣି ପଳେଇବାର ଚେଷ୍ଟା କଲୁ। ସେତେବେଳେ ଆମେ ଅଚାନକ ଦେଖୁଛୁ ଆମ ପଛରେ ସାବି ଛାଡ଼ି ଯାଇଛି, ଆଉ ସାବି ଦୌଡ଼ୁଛି ଗାଡ଼ି ପଛରେ। ଆରେ ମୁଁ ରହିଗଲି, ମୋତେ ନେଇନିଅ, ଗାଡ଼ିରେ ନେଇନିଅ, ମୋତେ ପ୍ଲିଜ୍ ତମ ଗାଡ଼ିରେ ଉଠାଅ, ମୁଁ ରହିଯାଇଛି। ମୁଣ୍ଡ ଭିତରେ ସେତେବେଳେ ଗୋଟେ କଥା, ଜଣକୁ ବଞ୍ଚେଇବାକୁ ଯଦି ଗାଡ଼ି ଅଟକେଇକି ଓହ୍ଲେଇବୁ ତାହେଲେ ହୁଏତ ଆଉ ଜଣେ ବି ସେଇ ଚକ୍କରରେ ସେଠି ବନ୍ଧା ପଡ଼ିଯିବେ। ସେଇଥିପାଇଁ ଯେତେ ବଳ ପ୍ରୟୋଗ କରିକି ଗାଡ଼ିକୁ ଆହୁରି ସ୍ପିଡ଼ ଭଗେଇବାକୁ ଆମେ ସମସ୍ତେ ଚେଷ୍ଟା କଲୁ। ପାର୍ଟ 2ରେ ଶୁଣନ୍ତୁ ବାକି ସମସ୍ତଙ୍କର କ'ଣ ହେଲା, ଆମ ଭିତରୁ କିଏ ଫେରିପାରିଲା, ଆଉ କୋଉମାନେ ସେଇଦିନ ରାତିରେ ସେଇ ସ୍ଥଳରେ ଶିକାର ହେଇଗଲେ। ଯଦି ମୋର ଗପଟି ଭଲ ଲାଗିଲା ତାହେଲେ ଲାଇକ୍ କରନ୍ତୁ, ସେୟାର କରନ୍ତୁ, ସବସ୍କ୍ରାଇବ୍ କରନ୍ତୁ। ନମସ୍କାର।